जननी सुना जननी सुना महासती माता तुम्हें दुई जन माता कौन पूछ माता कौन पूछ महासती करुछ अनिति देखी तुम मंद आचरण जननी सुन मुई कहूछि कर प्रबल जननी सुन भाई उठे करे हम तुम मंद आचरण जननी सुन मुई कहूछि कर प्रबल जननी सुन तुमरो विचार माता समर करदेव कि छार खार
ସବୁ କରିଦେବ କୁହ କୁହ ନାରଦ ଆମ ଦୁଇ ଜଣଙ୍କ ମଧ୍ୟରୁ କିଏ ବଡ଼ ଆଉ କିଏ ସାନ କୁହ ଏହା କି ତୁମର ବିଚାର ମାତାଙ୍କର ସମର କରିଦେବ କି ଛାର ଖାର এই যে সোনার সংসার ধিক ধিক তুম বড় কোন জননী শুণ মুই কହୁছি কর শ্রবণ জননী শুণ हसीना जयंती देशर वीर बाहु नाम तांकर बुझल माता हस्तिनागर जयंती देशर राजा वीर बाहु बोली जड़े राजा अछंती तांको निकटकू तुमे दुई जण जदि जीव ना ताहेले किए बड़ और किए सान से तुमर विचार करिवे माता से तुमर विचार करिवे हस्तिना जयंती देशर वीर बाहु नाम तांकर नाम धर्मेर तो से वीर देवे से उत्तम विचार एबे जाओ तांको सही ध्यान जननी शुण मुई कହୁছি कर श्रवण जननी शुण अभिभाषक कथा निष्पत्ति कर नारायण प्रभु हर हर महादेव शिव शंभु शंकर भामदेवाय नीलकंठेश्वराय काशी विश्वनाथाय नमो नमो काशी विश्वनाथाय नमो नमो
সন্তান দিয়ে দিও প্রভু ମୋ କୋଳରେ ସନ୍ତାନ ଦିଏ ଦେଇ ମୋ କୋଳକୁ ତୁମେ ଉଜ୍ଜ୍ୱଳ କର ମୋ କୋଳରେ ସନ୍ତାନ ନାହିଁ ବୋଲି ସମସ୍ତେ ମୋତେ ଅପୁତ୍ରିକ ସମସ୍ତେ ମୋତେ ବନ୍ଧା ବୋଲି ଘୃଣା କରୁଛନ୍ତି ଯାଉ ଏ କଦନ ତୁମ ନାମ କରୁଥିବି ଗାନ ଅପୁତ୍ରିକ ଦାସ ଖଣ୍ଡନ କର ଏ ଶଙ୍କର ଦୁଃଖହର ପ୍ରଣାମନି ଦୁଃଖୀର ଏ ଶଙ୍କର ଦୁଃଖହର ପ୍ରଣାମନି ଦୁଃଖୀର तुम्हारी आशीष खोजुची मो आत्मा हे प्रभु हर हर महादेव मोर कोन संतान नहीं बोली समस्त मते अपुत्रिक समस्त मते बंधा बोली घृणा करछथि मोर कोन संतान जे देई मोर घर को तुम उज्जवल कर प्रभु आउ ए लोक अपनिंदर मते मुक्ति कर अज्ञानी न जाने प्रभु तुम्हारी आशीष खोजुची आत्मा हे भगवतीर मुक्ति दाता संसार को तुम्हें घंट करे रखी था प्रभु मो संसार को तुम्हें घंट करे रखी था मां मौसी माने ये होछि काश्या चंद्र श्री कुसुमी अरे अरे क्या काम करो चंद्रली ए जबर पूजा करो मूल्यने कर देलु ची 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 तोरटी करले इताई तो ज्ञान नाही तोरी खा मते एमिति राजस्थान काहे तुम्हारा मनोकामना थे चाहते पूजा केवल कुछ मैं केवल पटिया पे मार देली बोली कोन मंदिर अपवित्र आला सोना बोली मुआरानी पूजा करे असमरे मंदिर भीतर पसियाती मंदिर तो पवित्र कर देलु मो लागी मंदिर अपवित्र नहीं गला नहीं नहीं मंदिर अपवित्र केवल तुम्हारी लगी रानी मां केवल तुम्हारी लगी आउ मत तो सर को बोलते काहे
ଓହୋ ତୁମ ଲାଗି କାରଣ କାହିଁକି ଜାଣିଛ କାରଣ ହେଉଛି ତମେ ଗୋଟେ ବନ୍ଧ୍ୟା ତମେ ଗୋଟେ ଅପୁତ୍ରିକ ଆଉ ଏ ମନ୍ଦିର ଜାଗାର ମାଟି ନା 12 ହାତ ପର୍ଯ୍ୟନ୍ତ ତଳର ମାଟି ଅଶୁଦ୍ଧି ହୋଇଗଲା ଆରେ ଚଣ୍ଡାଳୁଣି ଆସ କମ ନୁହେଁ ତମେ ବି ମଣିଷ ଆଉ ମୁଁ ବି ମଣିଷ ତୁମର ଯେମିତି ରକ୍ତ ମାଂସର ଶରୀର ମୋର ବି ତ ସେମିତି ରକ୍ତ ମାଂସର ଶରୀର ଆଉ ମହାପ୍ରଭୁ ତ ସମସ୍ତଙ୍କର ତାଙ୍କ ପାଖରେ ଯେତିକି ତୁମର ଅଧିକାର ମୋର ବି ତ ସେତିକି ଅଧିକାର କଣ ନୁହେଁ ସେନାପତି ଆପଣଙ୍କ ଦେଶକୁ ଚିର ସାହାଯ୍ୟ ମୋର ହେଇ ଦେଖ ସେନାପତି ହେଇ ଦେଖ ଚଣ୍ଡାଳୁଣି ଗଳ୍ପ ଅଳଙ୍କାର ବଢି ବଢି ଚାଲିଛି ଦେହକୁ ଗଳ ଦେବା ଦେଇ ମନ୍ଦିର ସୀମାରୁ ବାହାର କରିଦିଅ ବାହାର କରିଦିଅ ମୋର ଭୁଲ ହେଇଯାଇଛି ରାଣୀମା ମତେ କ୍ଷମା କରିଦିଅନ୍ତୁ ରାଣୀମା ମତେ କ୍ଷମା କରିଦିଅନ୍ତୁ ଚଣ୍ଡାଳୁଣି ତୋର ତ ଭାରି ସାହସ ରେ ତୁ ପୁଣି ଆମ ମହାରାଣୀକୁ ମୁହଁରେ ଜବାବ ଦଉଛୁ আবে বাজারি মরিবু রাজি এটি রাজি তুই নিশ্চয় মরিবু দুরাগা নিবাসী ত্রিনাথ পণ্ডা এবং নিরঞ্জন মালি এই দুইজন মিশে কথা হয় Baila un urbano, bravo. ଏଥର ଜାଣିପାରିଲି ତ ମହାରାଣୀକୁ ଜବାବ ଦେଲେ ତାର ପରିଣାମ କଣ ଭାବିବ କହ ଜାଣିବି ସତ ନିଆଯିବ କଥା ଯଦି ଅନ୍ୟାୟ ହେଲା ତାହେଲେ ଅହଙ୍କାରୀ ରାଜ୍ୟରେ ରହି ମୁଁ ପାପରେ ଲିପ୍ତ ହେବି କାହିଁକି ଯାଉଛି ଗଙ୍ଗାରେ ସ୍ନାନ କରି ମୁଁ ପାପ ଛଡ଼େଇବି ପାପ ଛଡ଼େଇବୁ ଯାଉଛୁ
মধুসূদন হে নারায়ণ বৈকুণ্ঠ বিহারী জনার্দন মধুসূদন হে নারায়ণ বৈকুণ্ঠ বিহারী জনার্দন লক্ষ্মী মনোহারী লক্ষ্মী মনোহারী লক্ষ্মী মনোহারী লক্ষ্মী মনোহারী গোপীঙ্গ হৃদ চন্দন মধুসূদন হে নারায়ণ বৈকুণ্ঠ বিহারী জনার্দন মধুসূদন হে নারায়ণ বৈকুণ্ঠ বিহারী জনার্দন লক্ষ্মী মনোহারী লক্ষ্মী মনোহারী লক্ষ্মী মনোহারী লক্ষ্মী মনোহারী গোপীঙ্গ হৃদ চন্দন মধুসূদন হে নারায়ণ বৈকুণ্ঠ বিহারী জনার্দন মধুসূদন হে নারায়ণ বৈকুণ্ঠ বিহারী জনার্দন উদ্ধার করিছ মরাই দিয়াছা ইয়াকি বিচিত্র লীলা প্রভু হে ইয়াকি বিচিত্র লীলা गेट बंद करा तुम्हें पड़ा चौका डोला प्रभु है तुम्हें पड़ा चौका डोला सारी जुग तुम्हें सही मत भावे सारी जुग तुम्हें सही मत भावे तुम्हें मदन मोहन মধুসূদন হে নারায়ণ বৈকুণ্ঠ বিহারী জনার্দন মধুসূদন হে নারায়ণ বৈকুণ্ঠ বিহারী জনার্দন মধুসূদন হে নারায়ণ বৈকুণ্ঠ বিহারী জনার্দন
ସଂସାର ପ୍ରଳୟ ନାରାୟଣ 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 ପ୍ରଭୁ ଏମିତି ନା ଆପଣ ତ ଜାଣିଛ ଜନ୍ମର ମୋର ନାରାୟଣ ନାମ ଅଭ୍ୟାସ ତୁମ ନାମ ଯଦି ତନେ ନାମ ଦେବି ତାହେଲେ ମୋ ପିଲାରୁ ପାଣ କରି ଛାଡ଼ିବେ ହଁ ମୋ କଥା ସାବିତ୍ରୀ ତୁମ ନାମ ଦରକାର କରି ମନା କରି ମାନ ମାରିଛି ଯେମିତି ହେଲେ ତାକୁ ଛାଡ଼ି ସମାଧାନ ପ୍ରଭୁ ମୋର ରକ୍ଷା କରି ନାରାୟଣ কথা শুনিবি নাই সাবিত্রী তো মতো করে বর্ণনা করেছি ମୋ ଜୀବନରେ କେବେ ଭୁଲି ପାରିବି ନାହିଁ ମା ଲକ୍ଷ୍ମୀ ଠାକୁରାଣୀ ଆପଣ ବଡ଼ ଏପରି ଖୋଜିଦେଲେ ଏ ସଂସାର ଚାଲିବ କେମିତି ମା କଥାରେ ଅଛି ପରା ଯାହାର ଗନ୍ଧବ ଶକ୍ତି ସାଥ ସେପରି କ୍ଷମା କରେ ନାରାୟଣ ନାଇଁ ଦେବ ସେ ମୁଁ ତାକୁ କେବେ ଛାଡ଼ିବି ନାହିଁ ଲକ୍ଷ୍ମୀ ମୁଁ କେବେ ଶୁଣିଅଛି ଆପଣ ପୁରା କଳିତ ବାକ୍ୟ ଆପଣ ଉତ୍ତମ ମଗତା ମାନିଲେ ପ୍ରଭୁ ଆମର ମଙ୍ଗଳ ହତା ମାନିଲେ ମା ମୋ କର୍ତ୍ତବ୍ୟରେ ମଙ୍ଗଳ ପ୍ରଭୁ ମଗତା ମାନ ସମସ୍ତଙ୍କର ମଙ୍ଗଳ ମାନିଲେ ମା ପ୍ରଭୁ ତାକୁ ସତ କରୁଛି କଥା ମାନିଯାଅ কথা শোনো মহালক্ষ্মী ମୋ କଥା ମାନ ସଂସାରର ପରିଶାନ୍ତି ଅପାନା ମନ ଯଦି ତୁମେ ଏହିପରି ହେବ ବୁଝ ନା ତୁମକୁ କି ପୂଜା ଆଉ କରିବେ ଜନ ବଡ଼ ଲୋକ ହୋଇ ସହି ନ ପାରିଲେ ସାମାନ୍ୟ କଥାରେ ଏଇ କରୁଥିଲେ ନା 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 ସେ ତ ଭଳି ବିକାଶ ସାବିତ୍ରୀ ହେବ ମୋ ଠାରୁ ବଡ଼ ଆଉ ମୁଁ ଆଗେ ସାଗର ମରୁଡ଼ି ହେବି ତା ଠାରୁ ଛୋଟ ତାହା କେବେ ହୋଇପାରେ ନା ପ୍ରଭୁ ତାହା କେବେ ହୋଇପାରେ ନା ବଡ଼ ଲୋକ ହୋଇ ସହି ନ ପାରିଲେ ସାମାନ୍ୟ କଥାରେ ଏଇ କରୁଥିଲେ ତାଲକି ଭାବ ତାଲକି ଭାବ ନୁହଁ ଘର ଘର ଭୁଲି ଯା ମୋ ପ୍ରିୟା ଭୁଲି ଯା ଏହା ନନ ଭାବ ଭୁଲି ଯା ମୋ ପ୍ରିୟା ଭୁଲି ଯା ଏହା ନନ ଭାବ